བཟུང་ན་ལྟ་བ་ཐམས་ཅད་བརྟན་པའི་ཕྱིར། དམ་པའི་ཚུལ་ནི་སྟོན་ན་པ། གོ་ཏམ་དེ་ལ་ཕྱག་འཚལ་ལོ། དེ་ནི་ལོ་གསར་ནང་བཞིན་དེ་རིང་ང་ཏང་ས་སྤོ་ལེ་བྱམས་པ་ན་གོ་ཆ་ཁྱོང་ཅིག་ནོག་ལེ། རྟེན་བཟང་པོ་རྟེན་སྙིང་ན་དེ་ནི་ཨ་ལྕི་ཆོས་སྐོར་རི་དྲུང་ང་ང་ཏང་གོ་ཆ་ཁྱོང་ནི་ནོག། དེ་པ་སང་ཐོ་རེ་སི་པ་ཅུང་བཞག་ག་ཨ་ལྕི་ཆོས་སྐོར་རི་ནང་མ་ནང་ཛ་རེ་དྲུང་ང་ང་ཏང་སྙན་ན་ཟང་མཉམ་པོ་ཨི་སྡོམ་པ་ལངས་སེ་གོ་ཆ་གི་ང་ཏང་ཨེ་ཚེ་ཀ་ང་ཏང་ལོ་ཁང་ལོ་གསར་ནང་བཞིན་ཨིན་ནོག། ད་ལོ་དེ་ནི་གོ་ཆ་ཐེངས་22པ་ཨིན་ནོག་ཇུ། སྐྱོད་པ་སང་ངེ་ཅང་སྦྱིན་བདག་ཚང་མ་ལོ་བ་ལོ་ཞག་དང་ཞག་རྒྱ་ས་སྦྱིན་བདག་ཚང་མའི་བཀའ་དྲིན་ལ་དེ་རིང་ང་ཏང་གོ་ཆ་ཕོ་ཆ་སེ་ཨ་ཟུག་པོ་སྐྱོད་ད་ནོག། སྐྱོད་པ་སང་སོ་ཆིག་མང་ཇ་ཕུལ་ཁན་རྒྱས་པ་འདུག། དེ་ནང་ནང་དེ་ནི་དེ་རིང་ང་ཏང་ཁྱད་པར་དུ་ཞུས་ན་དེ་རིང་ང་ཏང་ཨི་ཀ་སོ་སི་སི་ཏོད་ཁྱེར་ན་ང་ཏང་ནང་པའི་ཆོས་སྐུལ་ཚོགས་པའི་ཕྱོགས་ན། དེ་ནི་ཁོང་ང་ཏང་ཨི་ཀ་མགུལ་དར་ཕུལ་ལེ། དེ་ནི་སོ་མང་ཇ་ཁོང་སོ་ཆིག་མང་ཇ་དུང་རྒྱས་པ་འདུག། སོ་ཆིག་ཏོད་ལ་ཁོང་10000ཕུལ་ལེ་འདུག། དེ་ནི་ང་ཏང་ཚང་མའི་ཕྱོགས་ན་དེ་ནི་ཁོང་ངི་ཆོས་སྐུལ་ཚོགས་པའི་དབུ་སྐྱོང་གཙོ་བྱས་ཏེ་མེམ་བར་ལྷན་རྒྱས་རིན་པོ་ཆེ་བཞུགས་སེ་འགྲོ། དགེ་བཤེས་བཞུགས་སེ་འགྲོ། སྤྲུལ་སྐུ་བཞུགས་སེ་འགྲོ། མཁན་པོ་བཞུགས་སེ་འགྲོ། ཚང་མ་ང་ཅག་ཚོགས་ན་སྙིང་ཐག་པ་ནས་ཐུགས་རྗེ་ཆེ་རྗེས་སུ་ཡི་རང་ཞུ་རྒྱ་ལེ། སྐྱོད་པ་སང་གཞན་དང་ང་ཏང་ཚོགས་ཤིག་གི་ཨི་ཟུག་ཁོང་ང་ཡག་ཤོས་ཞུ་ཤེས་ཟེར་ནོག་པ། ཆོས་སྐུལ་ཚོགས་པ་གུན་ནི་ཟུག་གུན་ལ་ང་ཏང་གོ་ལོ་བ་ཁོང་ང་ཏང་ཨི་ག་ང་ཏང་འགྲོ་ལ་ས་ཆ་ང་ཏང་ཞུ་ཞུ་ཚོགས་ཤིག་ཅེས་པོ་ལ་ཡང་ན་ཅིག་ཐུགས་རྗེ་ཆེ་རྗེས་སུ་ཡི་རང་ཞུ་ཞུ་ལ་ཇུ་ལེ། ཇུ་ལེ། སོ་སོ། ཀི་ཀི་སོ་སོ། སངས་རྒྱས་ཀྱི་བསྟན་པ། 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 ཡ་ཇུ་ལེ།